သားရော အားလုံး သာလီစွပါ။ ကျွန်တော် Arakan Princess Media က 2025 ခုနှစ် မေ 22 ရက် ကြာသပတေးနေ့ ညစာဘက် သတင်း ထုတ်လွှင့်မှု အစီအစဉ်က ပြန်လို့ ကြိုဆိုပါရေ။ ဒေနေ့ ညစာဘက် သတင်း အစီအစဉ်တိကိုလည်း အကျွန် မျိုးမြင့်နဲ့အတူ ကျွန်တော် စိန်သင်းထွန်းတို့က ပြောပြပေးလာဖို့စွာ ဖြစ်ပါရေ။ ဟုတ်ပါရေ။ ဒေနေ့ ညစာဘက် နားထောင်ကြရဖို့ ပြတွန်း သတင်းတိကတော့ခါ ရသေ့တောင်မြို့နယ်မှာ စစ်ဘေးရှောင် အမျိုးသမီး လေး ယောက် ရေမြုပ်လို့ သေဆုံးလာပါရေ။ ရခိုင်မှာ လာဖို့ရာသီအတွက် မိုးထက်လို့ ခရီးဖို့ ဟိန်ပါရေ။ ကျောက်ဖြူမြို့နယ်က ရွာနှစ်ရွာကို စစ်ကောင်စီ ခရီးသွားလာခွင့် ပိတ်ထားလို့ ဒေသခံတိ စားဝတ်နေရေး အခက်ကြုံနေကြရပါရေ။ အကို့ဘက်သို့ ရောက်ရှိနီရေ ပြင်ပ သတင်းတိကိုလည်း တစ်ခေါက်လောက် ပြောပြပေးပါဗလင်။ ဟုတ်ပါယင် မမျိုးမြင့်။ ဒီကနေ့ နားထောင်ကြရဖို့ ပြင်ပ သတင်းတိကတော့ခါ ဝဝဏ္ဏ ကျော်ထောင် ဘွဲ့ရ စစ်ကောင်စီ ဗိုလ်ချုပ် ကျော်ထင်အောင်ကို ရန်ကုန် မြို့ပြ ပြောက်ကျားတပ်ဖွဲ့ ပစ်ခတ် ရှင်းလင်းလိုက်ပါရေ။ မန္တလေး ကျောက်ဆည်မှာ အိမ်မီးလောင်လို့ သားအမိလေး ယောက် ဂွင်ဆန့် သေဆုံးလာပါရေ။ ရုရှား လိုလားရေ ယူကရိန်း ထိပ်တန်း အရာရှိဟောင်း စပိန်မှာ ပစ်သတ် ခံလိုက်ရရေ သတင်းတိ ဖြစ်ပါရေ။ ယင်း သတင်းတိ အပြင် အားကစား သတင်းတိကိုပါ နောက်ပိုင်းမှာ နားထောင်ကြရဖို့ ဟိန်နီပါရေ။ အရင်ဦးဆုံး မမျိုးမြင့်ဘက်က ပြတွန်း သတင်းတိကို တစ်ခေါက်လောက် ပြောပြပေးစေချင်ပါရေ။ ဟုတ်ပါရေ။ ဒေနေ့ ညစာဘက် နားထောင်ကြရဖို့ ပြတွန်း သတင်းတိထဲက ပထမဦးဆုံး တစ်ပုဒ် အနေနဲ့ ရသေ့တောင်မြို့နယ်မှာ စစ်ဘေးရှောင် အမျိုးသမီး လေး ယောက် ရေမြုပ် သေဆုံးလာပါရေ။ ရသေ့တောင်မြို့နယ်မှာ မေ 21 ရက်နေ့က အမျိုးသမီး လေး ယောက် ရေမြုပ် သေဆုံးလာရေလို့ ဒေသခံတိက ပြောခဲ့ပါရေ။ သေဆုံးလာရေ အမျိုးသမီး လေး ယောက်စွာ စစ်တွေမြို့နယ် သံဗူးတန်းရွာကနေ ရှင့်ကလင် စစ်ဘေးရှောင်စခန်းမှာ စစ်ဘေးရှောင်နေခဲ့တေ မဌေးဝင်းဦး 23 နှစ်၊ မဌေးဌေးဝင်း 15 နှစ်၊ မငြိမ်းငြိမ်းလှိုင် 16 နှစ်နဲ့ မဇီရှည် 20 နှစ်တို့ ဖြစ်ခဲ့ပါရေ။ သူရို့ လေး ယောက်စွာ မေ 21 ရက်နေ့ ညစာ 4 နာရီလောက်က ရှင့်ကလင်ရွာအနားဟိန် မြောက်မ ရေချိုးဆိုင် ရေမြုပ် သေဆုံးလာခဲ့စွာလို့ ရှင့်ကလင် ရွာသား တစ်ယောက်က ပြောပါရေ။ သူရို့ ရုပ်အလောင်းတိကိုတော့ခါ ယင်းနေ့ ညစာ 6 နာရီလောက်မှာ ဆယ်ယူ ရဟိန်ခပြီးကေ သင်္ဂြိုဟ် ပြီးခရေလို့ သိဟိန်ရပါရေ။ သေဆုံးလာရေ အမျိုးသမီး လေး ယောက်စွာ နေအိမ်မှာ ဝမ်းကွဲ တော်စပ်ခဲ့ပြီးကေ ကျောက်တော်မြို့နယ်မှာ စစ်ဘေးရှောင်နေရာက အကြမ်းဖက် စစ်ကောင်စီ လေကြောင်း တိုက်ခိုက်မှုတိကြောင့် ရသေ့တောင်မြို့နယ် ရှင့်ကလင် စစ်ဘေးရှောင်စခန်းသို့ မိသားစုနဲ့အတူ ယာယီ စစ်ဘေးရှောင်လာခဲ့စွာ ဖြစ်တေလို့ သိဟိန်ရပါရေ။ ဆက်လက်ပြီးကေ ရခိုင်မှာ လာဖို့ရာသီအတွက် မိုးထက်လို့ ခရီးဖို့ ဟိန်ပါရေ။ နက်ဖြန် မေ 23 ရက်နေ့ မိုးထာပိုင်းက စလို့ နောက် 2 ရက်အထိ ရခိုင်ပြည်မှာ မိုးကြီးနိုင်ပြီးကေ ရွာဖို့ ရာနှုန်းပြည့် ဖြစ်တေလို့ မိုးဇလက မေ 22 ရက်နေ့ ညစာပိုင်း 4 နာရီ တိုင်းထွာချက်အရ သိဟိန်ရပါရေ။ ကပ္ပလီပင်လယ်ပြင် ဘင်္ဂလားပင်လယ်အော်တို့မှာ မုတ်သုံလေ အားအသင့် အတင့်ကနေ အားကောင်းနေရေလို့ ဆိုပါရေ။ ယင်းကြောင့် မေ 23 ရက်နေ့ မိုးထာပိုင်းမှာ ရခိုင်ပြည်၊ ရှမ်းပြည်နဲ့ စစ်ကိုင်းတိုင်းတို့မှာ နေရာအနှံ့အပြား မိုးရွာဖို့ ဖြစ်ပြီးကေ နေရာကွက်ကျား မိုးကြီးနေရေလို့ သိဟိန်ရပါရေ။ နောက် 2 ရက်အတွင်းမှာလည်း ရခိုင်ပြည်နဲ့ ရှမ်းပြည်၊ ကယားပြည်၊ မွန်ပြည်၊ ရှမ်းပြည်တောင်ပိုင်းနဲ့ အရှေ့ပိုင်း ကယားပြည်၊ နေပြည်တော်၊ ရန်ကုန်တိုင်း၊ မန္တလေးတိုင်း၊ ပဲခူးတိုင်း၊ မကွေးတိုင်း၊ စစ်ကိုင်းတိုင်း၊ ဧရာဝတီတိုင်း၊ တနင်္သာရီတိုင်းတို့မှာလည်း မိုး